ມາຮອດແລ້ວເພື່ອນ ບັດນີ້ເຮົາມາຮອດສວນທິວລິບແລ້ວເດີ ບັດນີ້. ງາມ ງາມວ່າ ທິວລິບກຳລັງບານ ງາມຄັກຫຼາຍເພື່ອນໆ ຫຼາຍຫຼາກຫຼາຍ ຫຼາຍສີ ເບິ່ງຄົນກໍຫຼາຍ ເບິ່ງນຳກັນນະ ປ້າ ເປັນຕາສະອອນອີ່ຫຼີແທ້ໆເດີພີ່ນ້ອງນະ. ຢູ່ເນເທີແລນເດີພີ່ນ້ອງເດີ ສວນທິວລິບນີ້ເປັນສວນທິວລິບທີ່ໃຫຍ່ທີ່ສຸດໃນຢູໂຣບເລີຍ. ເບິ່ງນັກທ່ອງທ່ຽວເຂົ້າມາຊົມ ມາທ່ຽວກັນນະ. ມື້ນີ້ອາກາດກໍຈະແບບຄຶ້ມໆຟ້າຄຶ້ມຝົນ ກໍມີແສງແດດຜ່ານມາໜ້ອຍໆແດ່ເນາະ ກະດີ ເພາະວ່າເປັນຫຍັງ ເພາະວ່າມັນເຮັດໃຫ້ການຖ່າຍຮູບນັ້ນມັນຈະບໍ່ຫຍຸ້ງຍາກ ມັນຈະເຮັດໃຫ້ເຮົາຖ່າຍໄດ້ງ່າຍ ເພາະວ່າຖ້າແສງແດດມັນແບບ ຖ້າແດດມັນອອກ ມັນຈະເຮັດໃຫ້ແບບແສງແດດມັນສະທ້ອນກັບມາ ຈະຖ່າຍຮູບຍາກເນາະ. ເບິ່ງພຸ້ນນະ ປ້າ ເຮົາຊິພາເພື່ອນໆເລາະຊົມໄປເລື້ອຍໆເດີເພື່ອນໆເດີ ໃຈເຢັນໆ ເພາະວ່າເບິ່ງໄປນຳກັນ ງາມແທ້ງາມວ່າເດີ. ໃນທົ່ງທິວລິບນີ້ມັນຈະມີແບບຫຼາກຫຼາຍສາຍພັນຂອງທິວລິບ ແລ້ວກະມີດອກໄມ້ປະສົມອີກຫຼາຍໆຊະນິດເລີຍ ບໍ່ແມ່ນແຕ່ດອກທິວລິບຢ່າງດຽວເນາະ ບໍ່ແມ່ນແຕ່ສີຂາວ ສີເຫຼືອງ ສີສົ້ມ ສີຊົມພູ ໂອ້ ແບບຫຼາກຫຼາຍອີ່ຫຼີ. ເບິ່ງພຸ້ນນະ ປ້າ ເປັນຕາສະອອນແທ້ໆເດີພີ່ນ້ອງ. ເບິ່ງພີ່ພອນກຳລັງຊິຖອດຜ້າ ເພາະວ່າເພິ່ນຮ້ອນຫຼາຍນະ. ເພິ່ນໃສ່ກຳລັງຍ່າງ ເບິ່ງດອກທິວລິບກຳລັງແບບ ໂອ້ໂຫ ອະລັງການເລີຍພີ່ນ້ອງ. ງາມຄັກງາມແນ່ ງາມແທ້ງາມວ່າເດີ ນີ້ນະ. ເພິ່ນຈະເປີດປີລະຄັ້ງເນາະ ແລ້ວກໍມາເບິ່ງ ມາຍ່າງມາຊົມກັນ ເພາະວ່າມື້ນີ້ເຮົາໄປໂຊກດີ ເພາະວ່າເຮົາໄດ້ມາທ່ຽວສວນ ເພາະວ່າປົກກະຕິເຮົາຈະເຮັດວຽກເນາະ ແຕ່ມື້ນີ້ເຮົາມີໂອກາດ ເຮົາກໍເລີຍມາທ່ຽວສວນກັນ ມາເບິ່ງຄວາມສວຍສົດງົດງາມຂອງດອກທິວລິບກັນ. ແຕ່ວ່າກໍບານຫຼາຍແລ້ວ ແຕ່ກໍຍັງຫຼາຍອີກ ຍັງບໍ່ທັນໄດ້ບານນະພີ່ນ້ອງເນາະ ຍັງມີຄວາມສາມາດທີ່ຕ້ອງມາທ່ຽວໄດ້ອີກຫຼາຍ ອີກເປັນ 2-3 ອາທິດລະ. ມັນແບບ ໂອ້ໂຫ ງາມແທ້ງາມວ່າ ເປັນຕາສະອອນອີ່ຫຼີ. ໂອ້ຍ ເບິ່ງແລ້ວກໍເບິ່ງແບບ ເບິ່ງແລ້ວບໍ່ເບື່ອ ເບິ່ງແລ້ວແບບເພີນ ງາມອີ່ຫຼີ ແບບ ໂອ້ໂຫ ແບບຫຼຸດມາອີກໂລກໃບໜຶ່ງເລີຍກໍວ່າແມ່ນນະພີ່ນ້ອງ ແບບງາມແທ້ງາມວ່າ. ແຕ່ວ່າວິດີໂອຈະງາມ ກໍບໍ່ຊ່າງຊິເວົ້າ ມັນງາມອີ່ຫຼີ. ຍ່າງເລາະໄປເລາະມາ ຍ່າງແບບອະລັງການ. ມາທ່ຽວຊ່ວງນີ້ດອກທິວລິບກຳລັງບານເດ້ ຊ່ວງນີ້ນະ. ເບິ່ງພຸ້ນນະ ນັກທ່ອງທ່ຽວເພິ່ນກໍມາຖ່າຍຮູບກັນ ແຕ່ລະຄົນມາຕ້ອງໄດ້ຮູບກັບບ້ານພ້ອມ ເພາະວ່າດອກໄມ້ມັນກຳລັງງາມເນາະ. ເບິ່ງພຸ້ນນະ ໂອ້ ເປັນຕາສະອອນ ເບິ່ງນຳກັນພີ່ນ້ອງ ຄັກອີ່ຫຼີ ງາມອີ່ຫຼີ ດອກທິວລິບນີ້ນະ. ເບິ່ງພຸ້ນນະ ຕາຍ ຕາຍ ງາມຄັກງາມແນ່ເນາະ.